ହଁ। ନନି ଗୋ, ଓ କଲିଲ। ହରି ନାମ ଅମୃତ ରସ, ପିଉଥାଏ ମୂଢ଼ ମାନସ। ହରି ନାମ ଅମୃତ ରସ, ପିଉଥାଏ ମୂଢ଼ ମାନସ। ରସ ମଣ୍ଡଳରୁ ରସ ଝରୁ, ରସ ମଣ୍ଡଳରୁ ରସ ଝରୁ, ନ ଚାଖିବା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ନନି ଗୋ, ଓ କଲିଲ। ସେହି କୁଳମଣି ଆଜ୍ଞା ଆସିକରି ହଁ। ରାଧା କଳାର ସମ୍ମାନ ରକ୍ଷା କରବାର ସଙ୍ଗେ ସଙ୍ଗେ ଗୁଟେ ଲେଟରଟେ ଦେଇଛନ୍। କିଛି ପତ୍ର ମଧ୍ୟ ପ୍ରଦାନ କରିଛନ୍। ଏଟା ପତ୍ର କାଣା? ଯେନ୍ ପତ୍ରରେ କି କିଛି ତଥ୍ୟ ଅଛି, ହଁ। ସେ ତଥ୍ୟକେ କିଛି ଆଲୋକପାତ କରବାର ଲାଗି ମଧ୍ୟ କହିଛନ୍। କହିଛନ୍? ନନି ଗୋ। ଯେ କାଣା ଅଛି? ତ କାଣା କହିଛନ୍? କାଣା କହିଛନ୍? ଯେ କେଉଁ ଦେବୀ ମଣିଷକୁ ବିବାହ ହୋଇ ନିଜ ସନ୍ତାନ ମାନଙ୍କୁ ମାରିଥିଲେ। ମାରିଥିଲେ। କାଁ ବୋଇଲା, କାଁ ବୋଇଲା? କେଉଁ ଦେବୀ ମଣିଷକୁ ବିବାହ ହୋଇ ହଁ, ହଁ। ତାଙ୍କର ନିଜ ସନ୍ତାନ ମାନଙ୍କୁ ନିଜେ ମାରି ଦେଇଥିଲେ। ମାରି ଦେଇଥିଲେ। ତାର ମା, ମୁଇଁ ନୂଆ ଶୁଣୁଛେଁ ଆଜି। ନି ଶୁନି ପାରି? ନୂଆ ଶୁଣୁଛେଁ ବୋଲଛେଁ। ନନି ଲୋ। ଓ କଲିଲ। ଏ ବନି। କହିଦେମା। ହଁ। ଏଥୁ ଅନନ୍ତରେ ଶୁଣ। ଏଥୁ ଅନନ୍ତରେ ଶୁଣ, ଆହେ ସାଧୁ ଜନ ହେ, ଆହେ ସାଧୁ ଜନ। ଆରେ ଗୁରୁଙ୍କ କୃପାରୁ ଯାହା, ଗୁରୁଙ୍କ କୃପାରୁ ଯାହା ଶିଖିଅଛି ପୂର୍ଣ୍ଣ ହେ, ଶିଖିଅଛି ପୂର୍ଣ୍ଣ। ଆଜି ଏ ସଭାରେ ପୁଣି, ଆଜି ଏ ସଭାରେ ପୁଣି କହିବି କଥାଣ ହେ, କହିବି କଥାଣ। ନନି ଗୋ। କଲିଲ। ଏ ବନି। କାଣା ହେଇଥିଲା ଜାନିଛ? କାଣା ହେଇଥିଲା? ହେ ବଶିଷ୍ଠ ଋଷିଙ୍କ ଦେଖ, ବଶିଷ୍ଠ ଋଷିଙ୍କ ଦେଖ, ନନ୍ଦିନୀ ଗାଈକୁ ହେ, ନନ୍ଦିନୀ ଗାଈକୁ। ଅଷ୍ଟବସୁ ଚରାଇଣ, ଅଷ୍ଟବସୁ ଚରାଇଣ, ନେଇଥିଲେ ତାକୁ ହେ, ନେଇଥିଲେ ତାକୁ। ଯେ ବଶିଷ୍ଠ ଋଷିଙ୍କର ହଁ। ନନ୍ଦିନୀ ଗାଈକେ ସତେ ଲୋ। ଯେ ଅଷ୍ଟବସୁ କାଁ କରିଥିଲେ? ଚୋରେଇ ନେଇଥିଲେ। ଚୋରି କରିକି ନେଇଯାଇଥିଲେ। ହଁ। ତ ଅଷ୍ଟବସୁ ଯେତେବେଳେ ଜାଣି ପାରିଲେ, କେନ୍ତା କଲେ ଲୋ? କାଁ କଲେ ଜାଣିଛ? କାଁ କଲେ? ଏ ବନି, ବଶିଷ୍ଠ ଋଷି ଯେତେବେଳେ ଅଷ୍ଟବସୁଙ୍କୁ ଜାଣି ପାରିଛନ୍, ହଁ। ସେ ଯେତେବେଳେ ରାଗରେ ଜର୍ଜରିତ ହେଇଯାଇଛନ୍ ସତେ ଲୋ। ଏବଂ ଅଷ୍ଟବସୁଙ୍କୁ ଅଭିଶପ୍ତ କରିଛନ୍। କାଁ ବୋଇଲା? ଅଭିଶାପ ଦେଇଛନ୍। କାଁ ବୋଇଲେ? ହଏ ହୋ। ଓ ବା, ଅଭିଶାପ ବୋଲେ ମତେ ବଡ଼ା ଡର ଲାଗ୍ସି। ହେନ୍ତା କେଁ? ଡରସି ରେ ମାମୁ। ହେ ଆରେ ଆରେ ଅଷ୍ଟବସୁ, ଆରେ ଆରେ ଅଷ୍ଟବସୁ। ଯଦି କର୍ମ କଲା ହେ, ଯଦି କର୍ମ କଲା। ନନ୍ଦିନୀ ଗାଈ ମୋର, ନନ୍ଦିନୀ ଗାଈକୁ ମୋର ଚୋରାଇଣ ନେଲା ହେ, ଚୋରାଇଣ ନେଲା। ନନି ଲୋ। ଓ କଲି ଲୋ। କାଁ ବୋଇଲେ ଜାନିଛନ୍? କାଁ ବୋଇଲେ ଲୋ? ତମେ ଅଷ୍ଟବସୁ ଆସିକି ମୋର୍ ନନ୍ଦିନୀ ଗାଈକେ ଯେ ଚୋରି କରି ନେଇଛ। ଚୋରି କରି ନେଇଛ। ଆଜି ଠାରୁ ମୁଇଁ ତମକେ ଅଭିଶାପ ଦଉଛେଁ। ସେ କାଁ ବୋଲି ଅଭିଶାପ ଦେଲେ ଲୋ? ଯେ ତମର କେବଳ ବାଲ୍ୟ କାଳରେ ମୃତ୍ୟୁବରଣ ହେବ। ହଁ, ହଁ। ନନି ଲୋ। ଓ କଲି ଲୋ। ଏ ନନି। ତେଣୁ କରି କାଁ ହେଇଛେ ଜାନିଛ? କାଁ ହେଇଛେ? ସେ ଅଷ୍ଟବସୁ ତାଙ୍କୁ ପ୍ରାର୍ଥନା କଲେ। ହଁ, ହଁ। ଜୀବନୀ ଲୋ। ଓ କଲି ଲୋ। ଏ ବନି। ହଁ। କାହାର ଗର୍ଭରେ ଜନ୍ମ ଲାଗି ଅଷ୍ଟବସୁ ପ୍ରାର୍ଥନା କରିଛନ୍ ଜାନିଛ? କାହାର ଗର୍ଭରେ? ହେଟା ତ ନାଇଁ ଜାନବାର ପୁତା। ଯେ ଗନ୍ଧର୍ବ, ଆହା। ଗନ୍ଧର୍ବ କୁଳର ଜଣେ ରାଜା ଥିଲେ ଯେ କି? କିଏ ଲୋ? ଏ ବନି, ଶାନ୍ତନୁ ରାଜା ଗନ୍ଧର୍ବ କୁଳର ପୂର୍ବ କାଳରେ ଜନ୍ମ ନେଇଥିଲେ। ହଁ, ହଁ। ଯେ ସେ ଶାନ୍ତନୁ ରାଜା କାଁ କରିଥିଲେ ଜାନିଛ? କାଁ କରିଥିଲେ ଲୋ? ଦିନେ ବ୍ରହ୍ମାଙ୍କର ସଭାକେ ଆସିଥିଲେ। ହଁ, ହଁ, ହଁ। ବ୍ରହ୍ମାଙ୍କର ସଭାକେ ଯେତେବେଳେ ଆସିଛନ୍, ହଁ, ହଁ। ସେହି ସମୟରେ ମାତା ଗଙ୍ଗା ଦେବୀଙ୍କୁ ଦେଖିକରି ସତରେ। ତାଙ୍କୁ ଚେତାଇଥିଲେ, ହଁ, ହଁ। ବା ଚିଡ଼େଇଥିଲେ। ହଏ। ତେଣୁକରି ଗଙ୍ଗା ମାତା ଜର୍ଜରିତ ହେଇଯାଇଥିଲେ। କେନ୍ତା କଲେ? ବ୍ରହ୍ମା ଯେତେବେଳେ ଏ କଥା ଜାଣି ପାରିଛନ୍, ହଁ। ତାଙ୍କୁ ଅଭିଶାପ ଦେଇଥିଲେ। ହେଲୋ। କାଁ ବୋଲିକରି ଅଭିଶାପ ଦେଇଥିଲେ ଜାନିଛ? ଯେ ଇ ଜନ୍ମରେ ତୁମେ ତାଙ୍କୁ ନାଇଁ ପାଇପାର। ହଁ, ହଁ। କେବଳ କ୍ଷଣକ ମାତ୍ର ଲାଗି ଗଙ୍ଗା ଦେବୀକେ ତୁମେ ପାଇପାର। ପାଇପାରବ। ନନି ଲୋ। ଓ କଲି ଲୋ। ତେଣୁକରି ସେ ଗନ୍ଧର୍ବ ଶାନ୍ତନୁ ନାମରେ ପରଜନ୍ମରେ ଜନ୍ମ ନେଲେ। ହଁ, ହଁ। ଏବଂ ସେଇ ଗଙ୍ଗା ମାତାଙ୍କୁ ପତ୍ନୀ ଭାବରେ ପାଇଲେ। ପାଇଲେ। ନନି ଲୋ। ଓ କଲି ଲୋ। ଏବଂ ସେ ଗଙ୍ଗା ମାତାଙ୍କୁ ମଧ୍ୟ ପ୍ରାର୍ଥନା କରିଥିଲେ, କିଏ ଜାନିଛ? କିଏ ଲୋ? ଆର୍ ସେହି ଅଷ୍ଟବସୁ ଦେଖ, ସେହି ଅଷ୍ଟବସୁ ଦେଖ, ସେ ଗଙ୍ଗା ମାତାଙ୍କୁ ହେ, ସେ ଗଙ୍ଗା ମାତାକୁ। ଯେ ଆମର ଯେନ୍ ଅଳ୍ପ ଦିନର ମରଣ ଅଛି, ହଁ। ଇ ମରଣକେ ମାତା ତମେ ମଧ୍ୟ କେବଳ ଟଳି ଦେଇ ପାରବ। ଟଳି ଦେଇ ପାରବ। ତେଣୁକରି ତାଙ୍କର ଦୁଃଖ କଷ୍ଟକେ ଟଳି ଦେବାର ଲାଗି, ହଁ, ହଁ। ଅଷ୍ଟବସୁ ଗଙ୍ଗା ମାତାଙ୍କୁ ପ୍ରାର୍ଥନା କରିଥିଲେ। ପ୍ରାର୍ଥନା କରିଛନ୍। ଯେ ମା, ତୁମର ଗର୍ଭରେ ଆମକୁ ସ୍ଥାନ ଦେଲେ, ହଁ, ହଁ। ଆମେ ଦୁଃଖ କଷ୍ଟ ନାଇଁ ପାଉ। ନାଇଁ ପାଉ। କାହିଁ ଲାଗି ପୂର୍ବରୁ ଆମକୁ ଅଭିଶାପ ଅଛି, ହଁ, ହଁ। ଯେ ଆମର ଅଳ୍ପ ଦିନେ ହିଁ ମରଣ। ମରଣ ଅଛି। ନାଇଁ କେଁ? ହଁ, ହଁ। ଆର୍ ତେଣୁ କରି ଅଷ୍ଟବସୁ, ତେଣୁ କରି ଅଷ୍ଟବସୁ, ଗଙ୍ଗାଙ୍କ କୋଳରେ ହେ, ଗଙ୍ଗାଙ୍କ କୋଳରେ। ତାଙ୍କ କୋଳରେ ଜନ୍ମିନ, ତାଙ୍କ କୋଳରେ ଜନ୍ମିନ, ମରଣ ଲଭିଲେ ହେ, ମରଣ ଲଭିଲେ। ତେଣୁକରି ଶାନ୍ତନୁ ରାଜାଙ୍କୁ ମଧ୍ୟ ପୂର୍ବରୁ ତାଙ୍କର କଥୋପକଥନ ହେଇଥିଲା ଯେ ଗଙ୍ଗା ଦେବୀଙ୍କୁ ଯେତେବେଳେ ବ୍ରହ୍ମାଙ୍କର ସଭାରେ ଚିଡ଼େଇଥିଲେ, ସେହି ସମୟରେ ବ୍ରହ୍ମା ତାଙ୍କୁ ଅଭିଶାପ ଦେଇଥିଲେ। ନନି ଲୋ। କଲି ଲୋ। ତେଣୁକରି ଅଷ୍ଟବସୁ ମଧ୍ୟ ଗଙ୍ଗା ମାତାଙ୍କୁ ପ୍ରାର୍ଥନା କରିଥିଲେ ଯେ ମା, ତମର କୋଳରେ ଆମକୁ ସ୍ଥାନ ଦେଲେ ଆମର ଦୁଃଖ କଷ୍ଟ ସବୁ କିଛି ଦୂର ହେଇଯିବ। ଦୂର ହେଇଯିବା। ନନି ଲୋ। କଲି ଲୋ। ତେଣୁକରି ସେଇ ଗନ୍ଧର୍ବ ଶାନ୍ତନୁ ନାମରେ ପରଜନ୍ମରେ ଜନ୍ମ ହେଇକିରି ଗଙ୍ଗା ମାତାଙ୍କର ଗର୍ଭରୁ ଅଷ୍ଟବସୁକେ ଜନ୍ମ ଦେଇଥିଲେ। ଏବଂ ସେ ନନ୍ଦିନୀ ଗାଈର ଚୋରି କରବାର ଅଭିଶାପ ଲାଗି ଯାଇଥିଲା ଯେ। ସତ ଲୋ। ତେଣୁକରି କାଁ କରିଛନ୍, ଅଷ୍ଟବସୁଙ୍କର ଅଳ୍ପ ଦିନରେ ମୃତ୍ୟୁବରଣ ହେଇଥିଲା ବା ଗଙ୍ଗା ମାତା ତାଙ୍କୁ ଗୁଟି ଗୁଟି କରି ନଦୀରେ ନେଇକରି ଭସେଇ ଦେଇଥିଲେ। ଭସେଇ ଦେଇଥିଲେ। ମାମୁଁ ଗୋ, ଆଗୋ ମୋର ମାମୁଁ, ତ ଆମେ କେନ୍ ଥିଲା? କେନ୍ ଠାନେ ଥିଲା? ଆଘେ ନାଇଁ ଖାଇ।